အဲကလေးဆုံးမယ်83မဟာဒဘိက္ခုတံခေနသတ္တေဒီနည်းနည်းလေးတော့ဒီလက်ခံနဲ့ထူတယ်ဟိပ်ပတ်ကလေးထားတဲ့နေရာမှာအများကြီးတော့ထူပါတယ်
Mahadabhigu tangina dadhendi idha mahadabhigu tangina dadhendi pa isaga yattu nai pangtita saipanpya idha masi tele nye sa erabe ura tebo mero rabu si pangmiyo saipya Mahadabhigu tangina dadhendi isaga yattu nai ato asikito neko Even if you are let down, don't need to worry about the tape. Mahadadi Mahadavudiga Kuna Mahadina be Kondokin Konga Apisata. Oh, now I yell my yota tapisi Makoto dota bano. Taparajika ma jambia the hate. Eleka Majora Abisata di Kuna, the Managada, the Hippa, the Mupiam Tal. Janara do the best. Eleka Majora. Yazamayo Data Bissimogoto, Dota Pano, the Warinza Mawaka, the Yanitama, and then Zunyaha, Dota Pama, Lubera, who is the little woman, Baba, who they are. Yet, Slam, Hopa, the young man. Kundo him, yet, Hope. ကိုယ်အငယ်ဆုံးကမတော်တာပန်အရိယလူကြီးတဲ့ဦးရင်ကမဝါကတ်တဲ့ရဟန်းတွေမှာအားလုံးလည်းညက်တဲ့ရဟန်းတွေကြီးကအပိစ္ဆဒတိကုဏသမဏကတ္တတာဒါကြောင့်ကုဏအရာကိုလည်းအပိစ္ဆဒဆိုတဲ့ခုံမိတ်ရောကုဏမဟာဒေနပိအပိစ္ဆဒဆိုတော့ခုံတို့ခုံတို့ဖြင့်မျက်တည်ဖြစ်ကြောင့်လေ ကုဏမဟာဒိနပိအပိစ္ဆဒသဒ္ဒဂုံတို့ဖြင့်မြတ်တည်ဖြစ်ကြောင့်လေမဟာတာအပိစ္ဆဒသဒ္ဒဂုံတို့ဖြင့်မြတ်သောတဉ္ဇမဟာဒိနပိတဉ္ဇမဟာဒကြောအောင်းနမသင်္ချာယပိမဟာဧကောနိခုနေတဉ္ဇမဟာဒိနပိအယေတွေအပြည့်မြားတည်ဖြစ်ကြောင့်လေ လက်ကမဟာဒါအယေပြအပြင်များသောသရာသာလိုက်တာအဲ့ဒါကြတော့ဘယ်သူမှလဲတဉ္ဇမဟာဒိနပိအယေပြအပြင်များတည်ဖြစ်ကြောင်းလေးမဟာဒါအယေပြအပြင်များသောဘယ်လောက်များလဲမားရလောက်အောင်တော့မှကြောင်းပြလိုက်ဟိကုဏမဟာဒိနလည်းဟိပပတဉ္ဇမဟာဒိနလည်းဟိပပဟိနောမှာဟိရောက်တော်ဝိထာကတယုတ်ချက်ဆိုလည်းဟုတ်တာပါပဲကုဏက ကောင်းနနာတခုသင်္ချာကကောင်းနနာတခုအဲ့ဒီကဘောဆင်တန်းချက်ပြလာမတယုတ်ချက်လာမန္နာပဲဟိတ်ချက်လာမန္နာပဲဝိထာရတမျိုးပဲရကြတယ်နော်ဟိတ်ချက်ပဲသောအတော့ပိတ်ခုတန်ကိုတို့ယဟန်တို့ဤအပေါင်းဒီကုနေဟိပိအပိစ္ဆဒသဒ္ဒဂုံတို့ဖြင့်မြတ်ဂုံတို့ဖြင့်လိမဟာမြတ်ဒီအဟောတိဖြစ်ပြီ ကိုယ်နေဟိပိအပိစ္ဆဒသဒ္ဒဂုံတို့ဖြင့်လိမဟာမြတ်ဒီအဟောတိဖြစ်ပြီကတ္တမဘဲကြောင့်နိတို့တို့ပဲမေးလိုက်မနော်ကြောင်းကျပြန်လာတမန်ကျမရှိရှိပြည့်ရှင်ပြည့်နောင်နာရတ္တမနေဖွင့်နေကြောင်းကတ္တမနေမေးရတ္တမကလည်းရတ္တမပဲဘယ်တော့ကတ္တမမပါဘူးမပါတဲ့ထဲ့ဘောရှေအာနိယရှိတုံလဲနိယလဲနောက်နေအဂတိတိမရှိလိထိရမီမတ်လဲတ္တမတဲ့အမှာပေါ့ ကတ္တမဘေကြောင့်ဒီကတ္တမအကျင့်ကြောင့်တထထိုယဟအပေါင်း၌ဘိက္ခုတံဃောကိုဆွဲလာတထထိုယဟအပေါင်းနှင့်ဝါထိုယဟအပေါင်းတွင်နိဒါရဏဧကောလည်းရှိပါတယ်တထထိုယဟအပေါင်းနှင့်ဝါထိုယဟအပေါင်းတွင်ရောအကျင့်ယဟန်သည်ပိစီမကောကုံအပြည့် ဘာကုံအပြည့်ငယ်ဤကုံအငယ်ဆုံးကအရှင်အာနန္ဒပြောတာပါပိစီမကောကုံအပြည့်နောက်၌ဖြစ်ဘာကုံအပြည့်ငယ်ဤကုံအပြည့်နောက်၌ဖြစ်ကုံတို့ဖြင့်နောက်၌ဖြစ်ဆိုလည်းဖြစ်ပါလေနော်ကုံတို့ဖြင့်ငယ်ဤကအပြည့်တရားကိုဒီကနာပို့တော်လေပိစီမကောကုံအပြည့်နောက်၌ဖြစ်ဘာကုံအပြည့်ငယ်ဤ သောထွေဟံဒီသောတ္တပန်သောတ္တပန်ဒီတတ္တမထိုးကြောင့်ဒီအဲဟိကဖြစ်ရရလမှာရှိတာလေတတ္တမ
Pajang yang ni aku ngapung kono pun ni ayah dah le. Aku angin tu ngah tata bame arya di jibe. Jangan le ya kuja kuba gaya na di jibe. Pertama zaman ada ni malu kan? Pertama zaman ada ni buat mal arya di jib apa ngaya? Le ya kuja kuba gaya na di si anak na debar ya tata bame. Walaupun kami mawakat ayah anda tidak jangan doa tu, beli aku jago bawa ayah anda. Esnya anak anda baru atau apa? No, pertama tangan anda baru mah. Eh, abang ayah, pengusaha anda melaya. Dalam waktu jauh di, tenaga bi siapa topi hutang golai mana? Topi itu anggota ayah anda yang bawa di tenaga bi. Ayah bi abi yang lima hamiai siapa hati lagi? มหามญาติอหติผิดพี่บ่ตอบิกูนังโตยานุยะป้องนี่ติญญายะเยด้วยอัญญะนี่มหามญาติอหติผิดพี่อหติมะเลยเพิ่นเนี่ยตรงแลลิงกายโยไปเลยยะเลยกัตตมะเบจังนี้เป็นสัตตะตะติญญะตาอายะเยด้วยสีติเยเพจังดีอะแล้วมหาตะตะโกเทวญัดเตเลปี้เดญาเตเลปี้เดเนาะ ညက်တယ်ပြည့်တယ်များတယ်လည်းပြည့်တယ်ဘာလို့များလဲဗျာအာအရိယာရေကြီးအရိယာရေကြီးကိုအနှင်းဆုံးတော်တပါးတဲ့ပါတော်တတ်ပါညာနာရဟန္တာကြီးများတယ်ဟာဘာလို့များလဲငါရာကြီးတော်မှာဗျာတဲ့နော်အမြတ်တာလည်းပဲယုတ်တိရှိတယ်များတာလည်းပဲယုတ်တိရှိတယ်ဆိုတာလေးယုတ်တိတန်လေးအစကာရဏလုတ်ပြတော်တော့ เบซาตตะติญจัตตะมายาเยด้วยสิทธิ์ဖြစ်จองดิเบกุณายันฤตังกินะอปังเนี่ยตัตติมาตั้วสัตว์มาเนี่ยลบไปได้เบกุณายันฤตังกินะอปังเนี่ยเบกุตังกินายันฤอปังเนี่ยไอ้มาแล้วดิเลขขันเนี่ยอถาอตุฤเต็มไม่ถูกครับคุณน่ะตรงอ่ะยัตตมยอตตะปิสิเมก็ตอตตะปะนุเนี่ยมาดิเลขขันก็อภิสัตตาติคุณะตมันนกตัตตะ อภิสัตตะสะดกุณะเนี่ยปิสงดีพิจงดีဆိုပြီးတော့ให้ปัดลงไปปราจิกาให้ปัดก็ยัตตมยอตตะปิสิเมก็ตอตตะปันนุละลงไปไปกุณะตังกินะไปกุตังกินะพุ่นเนาะแลปราจิกาก็ละหุกานิยะเพิ่นตะไรตั้งพ่นไล่ไปเลขขันจ้ะรอไปกุณันตังโกไปกุตังโกเตนะไปกุตังกินะโลดันนิเสรณะดันนะตรณะอาภิณัจจิงควยพ่นเนี่ย ไปกุณายันฤตังโกอปังดิไปกุตังโกยันฤอปังเตนะไปกุตังกินะโตยันฤอปังเน่ลุดิเลขขันมาတော့ดานิเสรณะดานะตรณะอาภิณัจจิงควยพ่นเลยปาราจิกามาတော့ละหุกานิยะเพิ่นตะฉิงนี่บ่พ่นเลยไปกุณายันฤตังกินะอปังเน่ไปกุตังกินะยันฤอปังเน่ไตถิติละตามัญญะติงคัตตะติงกาเตนะ ဒိဋ္ဌိတိလတာမညာတာမညာကနေရပစ္စည်းပါဝတ်ပေါ့နော်တမန္နန္နံဘာဝတာမညာဒိဋ္ဌိနဲ့တိလဆိုတဲ့လာတမန်ကဘုဟုဘောမလို့ဒိဋ္ဌိနဲ့တိလနှစ်ပါးပေါင်းတော့ဘုဟုဘောဒိဋ္ဌိတိလနံတာမညာကတမန္နန္နံတာမညာမှာလာတမန်ခံပြပါဆိုဒိဋ္ဌိတိလနံပဲတမန္နန္နံဘာဝတာမညာပဲဒိဋ္ဌိတိလနံတာမညာဒိဋ္ဌိတိလတာမညာဟုတ်လား အဲ့လိုလောက်တာလားအာယုတိလတို့ရဲ့အာယုကလည်းပညာကိုပြောတာနော်မက်ပညာဖိုးပညာပြောတာနော်အာယုဆိုတာလည်းမိစ္ဆာဒိဋ္ဌိနှစ်သောထဲမှာလည်းအာယုတိလတို့ဒုကုံတိဤအဖြစ်ဟုဆိုရသောဘုံအဖြစ်ဟုဆိုရသောတာမညာအဖြစ်ဟုသင်္ခါတဆိုရသောဘုံအဖြစ် သင်္ခါတေနပေါင်းအပ်သောအဲဟာလားအာယုတိလရေတူကုံတိအဖြစ်ဟုဆိုရသောခုံအပြင်ပေါင်းအပ်သောအဲဒါပုံကောက်ပါလားဟာလားသမဏကနေနယဟန်လူရေအပေါင်းနှင်းဒိဋ္ဌိတိလတာမညသင်္ခါတသင်္ခါလေနောအာယုတိလရေတူတိအဖြစ်ဖြင့်သင်္ခါတရေတွေ့အပ်သော သင်္ခါတိနာယဟန်လို့ရအပေါင်းနဲ့လို့အဲ့လိုလည်းပေးတယ်။ဒါပါလို့ခုနကလေးကပုံကောင်းတယ်။အဲ့ဖွင့်တာလေးကသံဃာရဲ့အခွင့်လေးပေါ်တယ်နော်။အယုတိလရီတူကုံတည်းအဖြစ်ဟုဆိုရတော့ကောအပြင်ပေါင်းအပ်တော့
သမဏကနိနာယဟံလူရပေါင်းနဲ့ဒီတေယံဣတိကဘိက္ခုတံခေနာတိပဒတဘိက္ခုတံခေနာကိုသောပုရိအထောအနေဒီပုံမှာပြောခဲ့တဲ့ဘိက္ခုနံတံခေနာဘိက္ခုတံခေနာအဲ့ဒီဘိက္ခုတံခေနာကိုသူဖွင့်ပေးနေတာဒီတေယံဣတိကဘိက္ခုတံခေနာတိပဒတဘိက္ခုတံခေနာကိုသောပုရိအထောအနေဒီအထောတံပံပုရိခံပြတောင်းမနနာအထောပံမတရာတောင်းနေတတ်ပါဝါဇကတိမုတ်ချတံပံခံရည်တိဣတိယံဣတိယဘိက္ခုတံခေနာတိပဒတဘိက္ခုတံခေနာဟုသောပုရိအထောအနေတိသတ္တိန်တိသတ္တိန်ဥတ္တယဧကတောအတုတကဝဟောတပေါင်းတိဧကတပေါင်းဧကတခုနော်တပေါင်းဧကတောတပေါင်းတိဧကတောအတုတကဝသတ္တိန်ကတကဝကိုဗျသတ္တိန်တိသတ္တိန်ဥတ္တယဧကတောအတုတကဝဟောတပေါင်းတိအဲအဲ့ဒါဒီလက်ခံလက်ရဂနော90ကျော်တူတယ်ပေါ့ဟုတ်လားဒီပါကလေးထားပုံနည်းနည်း꿰တယ်ဘေခုနာတန်ငနာဖွင့်ပေါ့ဓာနိစေရနာဒါနာသောရနာထားပုံလေးနည်းနည်း꿰တယ်ဇာနာတူတူပါပဲအဲရောငကြမ်းဆိုင်နေဝဲကြလို့ပဲတတ်မှတ်လိုက်တယ်သူဟဲ့တုံရက်မဟာဒါဘေခုတန်ငနာတတ်တယ်ဒီဧတာမဟာဒါဘေခုတန်ငနာတတ်တယ်ဟူသောဤစကားရတော့နိုင်အတ္တောအစိတ်ဖြစ်သောအနက်ကိုအတ္တောအစိတ်ဖြစ်သောအနက်ကိုအေဟောဤသောတဏ္ဍောနိမေဝိတ္တဘောတိယဤမဟာဒာတိမဟာဒာဝတိကာကုဏမတေနာပိအဘိဓာဒာဇသောဘုံတို့ဖြင့်မြတ်သည့်အဖြစ်ကြောင့်လေမဟာဒာမြတ်အဘိဓာဒာဇဤသောဘုံတို့ဖြင့်မြတ်သောသေချာမန္တေနာပိအေတောအဖြင့်မြတ်သည့်အဖြစ်ကြောင့်လေကာမဟာဒာအေတောအဖြင့်မြတ်သောဤကြေသောဟာသောဘေကုတံဟောတို့ယံအပေါင်းသည်ဘေယံတို့ဤအပေါင်းသည်သောဘေကုတံဟောတို့ယံတို့ဤအပေါင်းသည်ကုနေဤဘီဘုံတို့ဖြင့်အသိစတသသောကုနေဤဘီအဘေဒတသသောဘုံတို့ဖြင့်သည်မာမြတ်သည်ဩသည်ဖြစ်သည်ပတ္တမအဘေကြောင့်သည်ယတ္တမအခြင်းကြောင့်တတတို့ယံအပေါင်း၌ဝါတို့ယံအပေါင်းဖြင့်ရောအခြင်းယံသည်ဒီမှာကောဘောအပြင်းနောင်နေပြီဘောဘောအပြင်းငယ်ဤသောတယံဒီသောရဗံသောသောရဗံဒီသတ္တမထိုးကြောင်းဒီသောဘေဟုတံဃောတယံတို့ဤအပေါင်းဒီသင်္ကြာယပိဤတွင်အပြင်းဒီမာညာဒီဩဒီပြည်ဒီသတ္တမပဲကြောင်းဒီသင်္ကသတ္တသင်္ကတာ900ဤတွင်ရှိသည့်အပြည့်ကြောင်းဒီဘေဟုဏယံတို့ဤသံဃေနာအပေါင်းနေဘေဟုတံဃေနာယံတို့ဤအပေါင်းနေသေဒီဒီနာသံဃေညာသင်္ခါတာသင်္ခါဒေနာအယုဒီနာတို့ဤသူကောင်းစီအပြုစွမ်းသောဘောအပြင်ပေါင်းအပ်သောသမဏကနေနာယံတို့ဤအပေါင်းနေဣတိယံဤဒီကဘေဟုတံဃေနာဒီပရတ္တာဘေဟုတံဃေနာဥသောဘောဤအတ္တောအနတ္တိသတ္တေဒီသတ္တေဟုတိကဧကတောအတုတကဝါဝါတပေါင်းတိအဲဒီလိုဆိုရမဟာဒဝေကုသံဃေနာသတ္တေဒီဟိသာမဟာဒဝေကုသံဃေနာသတ္တေဟုသောဣပရော၌အတောသေသေပိသောနကိုဧဝံဣသောရဏောနိဖြင့်ဝိဇ္ဇာဘောတိယိမဟာဒာတိမဟာဒဝုတိကကုဏမဒိနာဘိအပိသဒါသသောဘုံတို့ဖြင့်မြတ်သည့်အဖြစ်ကြောင့်လီမဟာဒါအပိသဒါသသောဘုံတို့ဖြင့်မြတ်သောသင်္ချာမဒိနာဘိအေတ္တာဖြင့်မြတ်သည့်အဖြစ်ကြောင့်လီမဟာဒါအေတ္တာဖြင့်မြတ်သောဤကျေသောဝံသောဘေကုသံဃောတို့ယံတို့ယပောင်းသည်ကုဏဟိဘိအပိသဒါသသောဘုံတို့ဖြင့်မဟာမြတ်ဒီဟောဒီဖြစ်ပြီးကသမာဘေကြောင့်ဒီတဏ္ဍာလူယံပေါင်းနာယသမာအချင်းကြောင့်ယသမာအချင်းကြောင့်တဏ္ဍာလူယံပေါင်းနာဝါလူယံပေါင်းတွင်ယောအချင်းယံဒီပစ္စည်းမကောဘုံအပြင်းတော်၌ရှိဝါကောအပြင်းငယ်ဤတော်လူယံဒီသောတာပန်သောတာပန်ဒီယသမာလူကြောင့်ဒီသောဘေကုသံဃောလူယံလူယပေါင်းယာယာဘိယေဒာဘိနိမဟာမြာတိဟောတိပိသတ္တမဘေကြောင့်တိပိသဒရာပိသတ္တာ900ယေတ္တိတိအဖြစ်ကြောင့်တိဘေကုဏယံတို့ဤတံခေနာပေါင်း
ီတိလာသမညာသင်္ခါရသင်္ခါဒေနာအယုတိလာတော်ဤသူကိုယ်သည်ယခင်သွားသောဘုံအားဖြင့်ပေါ့ရသောသမဏကနေနာယံတို့ရပေါင်းနေဤဒီယံဤဒီကဘေကုတံကေနာတိပဒန္တာဘေကုတံကေနာဟုသောဘောဤအထောနတိတထေဤတထေဟူဒီကာဧကရောတကွာဝါအတောတကွာဧကရောအထုတကွာဝါတပေါင်းဤအဲ့ဒါရဆောင်လို့အောင်လာမှာဖွင့်တာကျမ်းကတော့ဝိပုပ္ပဟရဒဟဟရဒတိဆောင်ခြင်းအနေဟောတယ်လေဝိဥပဒါရဘောရဲ့အစမ်းကြောင့်နေခြင်းအနေကိုဟောတယ်လို့တာကျမ်းကတော့အဲ့လိုဖွင့်တယ်ဒါသူတို့ကဝိယဒရဒဝိတိလေကပေါ့ဗျာဒါမှဒီမှာဖွင့်တာဒီမှာဖွင့်တာဓမ္မမှတ်ပေါ့ဣရိယာဣရိယာကဣရိယာတမဟုတ်ဘူးเนาะဣရိယာတကအသက်မွေးခြင်းအနေကိုဒါဟောတာဖြစ်ခြင်းနဲ့ကိုမဟုတ်ဘူးဖြစ်ခြင်းနဲ့ဟောတာကအရဒကတာဟောတာလည်းအောင်အရဒနေရပစ္စည်းဣတိလင်းသောတကအပစ္စည်းအရယာဖြစ်တာလေနော်နာနုပန်ကြည့်တော့အရယာနပါရနဲ့အာဟောအပိဖို့လည်းမလိုဘူးအရယာကနေပြီးတော့အရကိုဣရပြုဣလာဣရိယာဣအဲကျွန်တော်ပါလားအရာဇေမြာပိစီဣတိသောကအပိစီမိအရေယောသူတို့ရေသရဘောဣရာတိဣရာဘောဣရာတိဝနာဝရာနေရောတိမိဣလာရေဝနာဝရာနေရောတိမိဣရိယာဘာမိဟဲ့ဟဲ့ပိဣရိယာပိတဲ့ဣရိယာပဒဒိဋ္ဌဒိဋ္ဌကတော့ဘာလက်ချက်ဟာဝါကလာရမန်းတိပါတော့ကွာဒီဝါပုံနေရပိစီဒီဝိဘောဒီဘောဟာလားအဲ့ဒီအကိုက်ဖွန်ဒီဝိဘောဒိဘောဒီဝါဘောနေရပစ္စည်းဒီဝယနာလူပန်းကြီးတော့ဒီဝယအဲ့ဒါဝယအယယပါတယ်ဝဝပြုဝဝပါပြု
ပါရချို့နောက်ပါရချလာပြီးတာပဲဟုတ်လား嗯တနည်းအားဖြင့်အရာကိုနောက်ကပါရရာကိုပို့ပြီးရှားဝါနဲ့ဒီလိုဝါပြန်ပြီးဝါလုံးပါလုံးပြုတ်ဒါရံဖတ်ပါဦးဣရိယာပုရဒိဗ္ဗမြမအရိယာဝိဟာရေတုအရိယောဟနာတိတိအရိယောဒဲအဲသနဘာဒအရိယအရိယနိလုတ်တိအရိယောဟနာတိတိအရိယောဆိုရဝိဇ္ဇုနဲ့အညီအရိယာပေါ်ရဲ့နေလုံးဒီနေ့ပြင်ရောပြပါ။အရိယောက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 ရာဒရာအရိတ္တဘဗလာဟနာဒေအဘိနိဒိဟဲ့ဓာတ်တွင်ပျောက်လို့ပြည့်စည်ပျောက်ရင်ကွက်လို့ပြောပါမယ်ကွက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 ်အရိယာကအရိတ္တဘဗရာဟနာတေအဘိဓိယေအရိယောဒုလရေအဲဟုတ်ပြီ။ယဟာဝရာယုယေဝနာမူကရာဒုလတိမီပြင်အရိယာကပြီးပါသည်။ဟာသဒ္ဓါပဲပြီးတာဗောအမိန်ပဲဟုတ်တယ်မလား။ညရုတိအမိန်ပဲမပြီးပဲနေရမယ်။တန်တဲ့အရိယာကအရိတ္တဘဗရာဟနာတေအဘိဓိယေအရိယောဒုလရေအာဝရာဇုရှင်ဝနာဝိဟာရဒိဋ္ဌိရှင်အရိယာသာပြီးပါသည်ဟုတ်ပြီဟဲ့ဒီလာဆရာအာရကာကြည့်တော့အရိယာပေါ့နေ့တို့ဒီနေ့အာရကာအရိယာအာရကာနိဗ္ဗာန်ဘုံဖြစ်၍အာရကာကိုအရိယာပြုခြင်းအာရကာဟုဆိုလို့လေအရိယာကအာရကာဟုဆိုလို့လေအာရကာကိုအရိယာပြုခြင်းဝနာဝံယုံဤဖြင့်အရိယာကပြီးပါသည်ဟဲ့လွယ်တယ်ကွာအာရကအရိယာပြုချတယ်တပုတ်ချက်တွေ့ပြကြမအောင်ကျလုံးချက်တွေ့ပြကြမအောင်တော်လွယ်ရည်ရဒီလာဆရာတော်မူဇာတ္တလူသာတွေ့ထတာနော်အရိဒီလာဆရာကဘိက္ခုပြုခြင်းဝနာဝိကရဆိုခါတယ်ပြီးသွားတာဟုတ်တယ်မလားနောက်ပါလောက်ပါကိုရင်ဒီလာဆရာကဘိက္ခုပြုခြင်းဝနာဝိကရနိရုဒ္ဓိမြေကြီးကြီးရန်ဖြစ်တာဟုတ်တယ်မလားဟုတ်ပါအရိယာအရိယာကအာရဂာနိအာရဂာနိပဲဘုံပြည်ပြီအာရဂာနာယအဟုတ်ဆိုလိုလေးလုပ်ပါအောင်ပါဘယ်နဲ့အာရဂာဟုဆိုလိုလေးအာနာယအာနာအာဘောအာရဒာပြုခြင်းဘုနာဝိကရာယောတိနိဤအခရာကားခြင်းဝနာကမယောတိနိကာကိုရာပြုခြင်းဝနာဝိကာယောတိနိဖြင့်အရိယာကပြီးပါသည်ဟုတ်ရအာတန်လိုင်းဖြစ်နေပြန်ရောက်ပြအဲ့ဒါမှဖက်တော့မောင်းထုတ်လည်းမရနှင်းလည်းမရဖက်ပြီးအာကတော့ဒီတော့ဒီတိုင်းတော့မအားတန်လိုင်းကြီးမကွယ်သီးဥပဒေချင်းတော့ပါအမေဆင်းပေးပါဇနံဘူးစောစောတွေကတော့အားနေလာတာလေအဲ့တော့လေအာရတန်းနိုင်ပြည့်ရဆက်အရိယာကအာရကဟုဆိုလိုလျက်အာကိုအာရသာပြုခြင်းဝနာဥဒါယောတိနိဣယခရာကခြင်းဝနာကမယောတိနိကာကိုရာပြုခြင်းဝနာဝိရာယောတိနိအာကိုခြေခြင်းခြေလိုက်ခြေတနာကြဖြစ်သွားမယ်မှာအာကိုအာရသာပြုခြင်းအေးခြေလိုက်မှာရလေးတနာကြဖြစ်သွားမယ်မြာဘယ်မြေမမ်းမသိဘယ်ကိုမမ်းမသိသူ့ပြစ်ထားခဲ့တယ်ဖြစ်မှာကွာပြီးဆိုတာတလားမပါပဲနေရမရှိဘူးဗျာအာကိုအာရသာပြုခြင်းဝနာဝိကဝနာဝိကရာယောတိကြီးဖြင့်အရိယာကပြီးပါသည်ဩဒါကျန်ကျန်ဖာမလုံးရွတ်တာဟုတ်တယ်မလားကြံကြံဖန်ဖန်လုံးချင်းတွေ့တာဌာနကမ္မနိတိသာတယနာပပေတိတုဟဲ့ပညာနန္ဒတယနာပေါ်နိရုဒ္ဓိနေပြီရောပြီပေါ့တယနာကတိတံဒီစီလေးရေရရတို့ဟာတိနာဟုဆိုလို့လေတိနာဟုဆိုလို့လေဒီကိုအေပြုခြင်းဝနာဝိကရဏိ
Baby, nothing can do this and pay a hoop. See now who's a lawyer, you are not with a wallop. You busy will not do that. I knew you didn't move that you like. Oh, you long lay, you will not do what you knew in them tenant. You busy go? You busy go and not you. I don't know you didn't tenant. Now, the Lore, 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 WC ain't not to be our drat on the wall, theatre down the wall. WC ain't not to die, she be the other. And yet, who get him over? Oh, no, but they are not that they are. They are not. That's another that they are not. They are no grandee, mana be the mana with only a little bit. When I got a little bit, you are you here. When I got a little bit. Mana bisi go anak bisi, orang itu orang itu ni ni dia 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 anak abi badi. Dia no abi, hamba go titi ada, mana? Dia no. Dia no badi dia mana bisi bisi, ni mana go dulu dia. Ini go yang ni bisi, orang itu orang itu ni ni. Ini go yang bisi, orang itu orang itu ni ni. Mana bisi go anak bisi, orang itu orang itu ni ni dia dia no abi badi. Has another that Osati. No, someone was a jay. Osati was out there, Yabi, the Uavi, was I out of the Lulia? Why are you here? One of you are not here. Yabi, the Gobo was out of you here. One of you are not here. They would leave you here. ดีกว่าดีเนี่ยวนาวุรีอาการดีกว่าดีนี่เออถ้าเปลี่ยนแล้วสิว่าโหดดีเลยนี่เปลี่ยนมาเปลี่ยนแล้วต้องหาดีกว่าเว้ยดีกว่าดีอยู่เนี่ยวนาวุรีอาการดีกว่าดีนี่เนี่ยโหดดีกว่าดีกว่าดีเออวนาวุรีอาการชินเอาเปลี่ยนอะไรให้ดีกว่าดีอยู่ถ้าเปลี่ยนแล้วไม่ไปดีกว่าดีเปลี่ยนแล้วสิว่าแล้วเปลี่ยนแล้วต้องหามาแล้วอยู่ได้เว้ยดีกว่าดีเปลี่ยนเลยได้เว้ย ให้จำนวนว่าเราโอ้สิที่อุบานาดาเพียบบ่โอ้เดรีกาวโอ้เดรีกาวว่าได้ยาดีดีอยู่แบบนี้ว่าได้ยาดีอยู่ตัวเดียวเอาตัวเดียวเอากระดาษมาบูอู้ตัวเดียวเอากระดาษมาบูเบียนเนี่ยเอากระดาษมาบูบานาดายาวตัวเดียวเอากระดาษมาบูเก้าตัวเดียวเอากระดาษมาบูเบียนเนี่ยเอากระดาษมาบูบานาดา ดิวดัวดูบัดดิวดัวดูบัดว่าบูดิวดัวดูบัดว่าดูเจนเนี่ยบัดดิวบัดดิวบัดอะไรที่ยานในมาดีอ๋อเบลล์โอ้แต่ดีกว่าว่าซาเดียยาดีดีดิวบัดดิวว่าซาเดียดิวดูดูดีเอ้วันไหนเอาตัวเดียวกระดาษว่าบูอู้ตัวเดียวกระดาษว่าดูเจนเนี่ยกระดาษว่าบันนาดายาวตัวเดียวกระดาษว่าบูดาวตัวเดียวกระดาษว่าดูเจนเนี่ยกระดาษว่าบันนาดา ดิวดัวดูบัดว่าบูดิวดัวดูบัดว่าดูเจนเนี่ยบัดดิวบันนาดาบีอะไรวิปปังลาตาเชื่อปงเนี่ยฮะล่ะเอ้ฮาราดีบัวเจดีพอนะฮะล่ะบัวเจดีว่าที่ไปยัดท่าพยานว่ามาจันจันดูบ้าบุฮาราดีบัวดนาเนี่ยฉันว่าดูน่าจะดีที่อันนี้เราดินยี่เล่จันจันพังบังจันบอกเกษตรว่าบาราจิกันนั่นไม่เชื่อนิวเบซ่า อัตถุดาราวัจจาเดนวัจจาเดนมายานันนะก็เอกเทศาสัตว์นี้เองเอกเรตุปัสสายะฮะเอกเทศาสัตว์เดนนี้เองเอกเรตุปัสสายะเอ็กซ์ลาซายะโอ้ยฮาราดีสุดเดนนี้แล้วฮะจ้าละมุยฮาราดีกุดานี้ Saving dog, we are any, we are any, we are any,
ဘောဂောချင်းဝေဒဘုံနိဥဒသောကြောင့်ဧကတိတာနိမိဟုတ်ပါသားဝိရဏိဥဒသရာတိအပေါင်းဖြစ်သောဣရိယပဒဝိရဏိဥဒသရာတိအသိဖြစ်သောဣရိယပဒဝိအသိဖြစ်သောဝိရဏတဘောဤရတိတဘောအသိဖြစ်သောဝိရဏိတဘောဤဝိရဏိဥဒောမိကို အပေါင်းပြေသောဝိရဏိလေးပါးကိုနာတင်စားရွေးအပေါင်းပြေသောဝိရဏိလေးပါးကိုဟောသောဝိရဏိလေးပါးကိုနာတင်စားရွေးအပေါင်းပြေသောဝိရဏိလေးပါးကိုဟောသောဝိရဏိလေးပါးကိုနာတင်စားရွေးအပေါင်းပြေသောဝိရဏိလေးပါးကိုဟောသောဝိရဏိလေးပါးတို့ကိုဝိရဏတိဟုခေါ်သောကြောင့်ဧကတိတုပ္ပသဝါယပဒန္တရာမိခွဲပေးရင်တော့တပုတ်ချင်းမဲမို့လား ဧကတိတာနိနေပေးပါဆိုတပုတ်ထက်နဲ့လေးကိုပေါင်းပေးရမှာလေးကိုပေါင်းပေးရမှာသို့တော်လည်းလေးဘုံမှာတရာတာပေါင်းနာနဲ့ကတော့ပဲပေါင်းရမှာလဲနှုတ်အဝိဟာရလုံးမကလုံးမပေါင်းရဘူးတစ်ချိန်နဲ့နေဝိဟာရကနှစ်ပါးပဲရတယ်တစ်ချိန်နဲ့နေဝိဟာရနှစ်ပါးပဲရတယ်နော်အဲ့ဒီနိဥပဇာတဲ့ဝိဟာရတိကိုနှစ်ပေးပြရဟာတိသာဆရာရတုံးတာပေးပါ ဝိရဏိဣရိယပဒဝိရဏိဣရိယပဒဝိရဏိဒေဝဝိရဏိဟဲ့မဟုတ်ဘူးသုံးပါပဲပါဒီမှာဣရိယပဒကပုတ်တိုင်းပါတယ်ဝိရဏိအခါကတ္တံဣရိယပဒဝိရဏညံကဒေဝဝိရဏပြင်းနေတော်မူ၏ ဝိရဏိအခါကတ္တံဣရိယပဒဝိရဏယံကဓမ္မဝိရဏပြင်းနေတော်မူ၏ဝိရဏိဣရိယပဒအခါကတ္တံဣရိယပဒဝိရဏယံကအရိယဝိရဏပြင်းနေတော်မူ၏ဟုတ်ပြီဟုတ်ပြီဟုတ်ဣရိယပဒတော့အများကြီးပဲဣရိယပဒဒိဗ္ဗဒိဗ္ဗကမဟေဘုရားနော်ဓမ္မက သမညာတရားအရိယဝိဟာရကတော့ပလသမာပတ်ပလသမာပတ်ကတော့မင်းတို့ကုသိုလ်ရှင်နဲ့မရသေးလို့ရှိရနှစ်ခုရအောင်ကတိလာစာရကကိုဟာနဲ့ကိုအရိယပဒဒိဗ္ဗဓမ္မရအောင်ပေးပြပါအရိယဝိဟာရကတော့မင်းမမရသေးတဲ့ကြောင့်သူ့တို့မပေးဘူး ဝိရဏိခါကတံဣရိယပဒဝိဟာရယံကဗြဟ္မဝိဟာရပြင်နေတော်မူ၏အေးမင်းကိုပြောတာမင်းကဘာဘယ်ကဗြဟ္မဝိဟာရလဲမင်းဘာဗြဟ္မဝိဟာရရလဲမင်းပြောပါဦးဝိရဏိခါကတံဣရိယပဒဝိဟာရယံကမေတ္တာဝိဟာရပြင်မေတ္တာကအပမညာကြမှာအမလီဘယ်ရမလဲမအဲ့တော့ ထိပ်ပါထိပ်ပါထိပ်ပါဝိရဏိခါကတံဣရိယပဒဝိဟာရယံကကရုဏာဝိရုဏာဝိဟာရဟဲ့ဟုတ်ဘူးဟဲ့ထိပ်ပါမှာကရုဏာမဟုတ်ဘူးထိပ်ပါကဓမ္မဝိဟာရကျမှာကမေတ္တာတို့ကရုဏာတို့ကပါမှာဟဲ့ထိပ်ပါကမဲခိုးဇံသတ္တဟဲ့အဲ့တော့မဲခိုးဇံကိုမှီးပြီးတော့မင်းတို့ရတဲ့တမာတိနဲ့ချိန်ကြီးမင်းကတမာတိကဘာတမာတိတွေမင်းရရထားတာလောက်ပါသီလာစာရအနေနဲ့အဘိက္ခဏပါ ဥပ္ပဇာသမารိအောင်မလေးဘဏ္ဍပိတလောက်ဟမ်ပြေးกว่าအဲ့ဒီဥပ္ပဇာသမารိဆိုပြီးပေါ့ဝိရဏိအခါကတံဣရိယပဒဝိဟာရယံကဖယားရှိခိုးခြင်းထွက်လဲဝဲလေစုဆိုင်ခြင်းစသည်ဖြင့်ဒိဗ္ဗဝိဟာရဖြင့်နေ၏ဖယားရှိဖို့ဖယားအာယုံစုဆိုင်ပြီးတော့ညလာ စံစရာဧကကတာအဓိကဧကကတာပြန်ထားလာမယ်။တမာတိအလုံးလုံးတာမင်းတို့လည်းကျင်စားတော့ပြန်ဒိဗ္ဗဝိဟာရတမာတွေပဲကွ။ဆိုဘုဟာကိုမြင့်ပေးတော်လေးမြင့်ဆိုစမ်းမောင်မောင်လို့ခေါ်တော့ဗျာလို့ထူစမ်းတရားလုံးစမ်း။ဝိရဏိခါကတံဣရိယပဒဝိဟာရယံခါဆို။ယံ
Yanga Vyasi Bodhyamato Akha. Aloha. Yanga Vyasi Bodhyamato Akha. Diva. เฮ้ยบ่าเฮ้ยบ่าวยาดาพี่นี่รอมูยอ๋อมะเฮ้โกจังอ่ะเม็ดติชินนูก็รอยาปุ๊ดแล้วเนาะทีละซะเม็ดไม่อยากปุ๊ดล่ะฮะอยากจะปุ๊ดล่ะอยากไปอยากปุ๊ดบ่าเด้กว่าไอ้ยาปุ๊ดเนี่ยมะเฮ้โกจังนี่ก็บ่ตัวอ่ะเพชรสิเป็ดไล่ก็เลยสิเป็ดตาริยาสุบเพชรเป็ดไล่ตามาตาเนาะ မဟေကိုဇံစစ်စစ်ကိုမင်းတို့ရာဘူးတယ်ကွာမဟေကိုဇံစစ်စစ်ကိုရာဘူးတယ်မြေရှုမိုးပြန်တဲ့ဇန်ဒီအပ္ပနာဇန်နေမျိုးကောင်းကောင်းရာဘူးတယ်လောကုတ္တရာဇန်သာမရာဘူးသေးတာလောကီဇန်ကတော့အကုန်ရာဘူးတယ်ရာဘူးတယ်သုဒ္ဓဝါဒ၅ဘုံကလွယ်လို့ရှိရင်မင်းတို့အကုန်ရာဘူးတယ်ဗြဟ္မာဘုံလည်းနှံ့နေပြီးပြီးရောက်ခဲ့တာသုဒ္ဓဝါဒ၅ဘုံကတော့အရိယာတွေနေတဲ့နေရာမျိုးအရိယာမဖြစ်သေးတော
တယ်ရဘူးပဲမဲ့ကိလေသာကလေးတွေကစုပ်ပြဲပြလဲလို့စုပ်ပြဲကုန်ကြပြီနောက်ထပ်အာထုတ်တော့မယ်ဆိုတော့လည်းမရတော့ဘူးဗျာကလေးတွေလွတ်လိုက်လို့ဗျာမထာနော်နောက်ကလေးသေးအလုံးလိုက်ကြနဲ့စုပ်ပြဲကုန်ပါဘုရားရှိခိုးတာလေးတော့မှအစာဆုံးပြီးအောင်ရှင်ခိုးခွင့်မပေးဘူးကလေးတွေကလာလာစုပ်ပြဲပြလဲတာကိလေသာကလေးတွေတို့သေးအလုံးလိုက်ကြတာသမီးဖြစ်သူကသားလေးပေါ့လေငါရှင်းနေလို့ရှိရသားလေးသားသားရောရောမုံဖို့မုံဖို့တထောင်အသားအများကြီးသုံးလို့ရမယ်တထောင်အမေကလည်းတထောင်ဘာလို့ပါလဲစုပ်ပြဲချလိုက်တယ်ဗျာလုံးဝသုံးမရတော့တပြားတော်မတန်တော့အမေကလည်းတထောင်ဘာလို့ပါလဲကလေးကစုပ်ပြဲချလိုက်တာအမလီယာတထောင်တန်ဆက်ကိုလကားပြတော့တယ်တပြားမှမတန်တော့ဘူးနော်ကလေးသွားခြေလွန်အာကြီးရဲ့လိုလိုက်လွန်အာကြီးတော့အမေရတထောင်နံဆက်ကိုသွားပေးလိုက်ခါ။အိုးကလေးရထောင်နံဆက်ကိုဆုပ်ဖြဲချလိုက်တယ်ဗျ။မင်းတို့ငါတို့တွေလည်းလေဒီလောကီဇန်တွေကအမှန်တော့ရခဲ့ကြပြီးသားတွေပဲ။ကဘာဥကာလမှာလူတွေဟာမြမပြည်ကရှင်ကရာကြီးပဲအကုန်လုံးတော့အားလုံးဟာကဘာဥလူသားအားလုံးဟာမြမပြည်ကရှင်ခဲ့တဲ့လူတွေကြီးပဲ။ဓမ္မပြည်ကမြမအရှင်အဝါနဲ့ရှင်ခဲ့တဲ့လူတွေကြီးပဲ။ဆံရပြီလို့ဗိမပြည်တက်ခဲ့ပြီအဲဒီကကဘာဦးလူတွေလာဖြစ်ကြတယ်ပဇာတကြံဟာတိုးတက်မလားအောင်းမိတာဘာရမလဲကလေးတွေကနောက်ကတကောက်ကောက်လိုက်နေတာဟိုအဖေမုံဖို့ပေးပါဦးဖေးမုံဖို့ပေးပါဦးတော်မတယ်ဆိုလဲမေးမုံဖို့ပေးပါဦးအမေမုံဖို့ပေးပါဦးပဲလက်ကြံဆုပ်ပြဲကြပြန်ပဲလက်ကြံလေးဆုပ်ပြဲကြပြန်အဲဆိုပြေးလိုက်တာအဲ့တော့လိုလလွန်အာကလေးတွေကိုလိုလလွန်အာကြည့်တော့အဖိုးတန်နေအကုန်ဆုပ်ပြဲတာခံရတာမတရားဘုရားတော့ကလေးတွေမဆုံနိုင်တော့ပါဘူးမင်းတို့လောကီဇန်ဘာရရဘယ်လိုပါရရမင်းတို့လိုရရတဲ့ဒီသမာဓိတေးမမလောက်တော့ကလေးတွေကဘာရစိုက်မလဲဟိုမှာအပ္ပနာဇန်တော်ဆုပ်ပြဲချလိုက်တာအပ္ပနာဇန်အစင့်မြင့်တဲ့ဇန်တော်ဒီကလေးတွေကဆုပ်ပြဲချလိုက်တာမင်းတို့ရတယ်ဘယ်ရှိဖို့ထွက်လေဝင်လေဆုဆက်တူတာအပေါ်ရန်တက်တဲလေမှတ်ထားတဲ့တမာတိလောက်တော့ပဲရေဆိုင်မလဲကိုဆုပ်ပြဲချမှာပဲ။နောက်ကလေးတွေလိုလိုက်လို့ဒိဗ္ဗဝိဟာရတွေရခဲ့ပြီးသားဖြစ်ပါရဲ့။တန်းနဲ့မရတော့ဘူး။အဲ့တော့ပြည်လာစားရအာငယ်ဝန်းနေတော့အောင်လို့ဖိတ်ခန်းတာပါ။လှုပ်စားဖိတ်စား။ဝိရဏီကာကတဲ့ဣရိယပဒဝိဟာရတရားရှိကိုတရားယူမဲ့တော့ကဒိဗ္ဗဝိဟာရဖြင့်နေတော်မူ၏။ဟောတိလာစာရလေးနေတော်မူ၏တချင်တော့တော့မင်းဒိဗ္ဗဝိဟာရစစ်စစ်ကလေးတွေရခဲ့တယ်နော်ဆိုတော့ဝမ်းမနေဘူးလားတိလာစာရရဟမ်မနေပါလေကြီးရမနေပါလေမနေပါလေတော့ဘာဖြစ်လဲနေတာလားမနေဘူးလားဟမ်အရင်တော့ရပြီးသားတယ်ဘာဖြစ်လို့ပြောက်ကုန်တယ်လေကလေးကြီးလိုလိုက်ကဆုပ်ဖြဲတော့မင်းဝမ်းမနေဘူးလားအဲ့လိုဝမ်းနေပါလေကြီးရဝမ်းနေပါလေတဲ့ဒီလိုကလေးကြီးလိုမလဲနေပါဟုတ်တော့လားဝမ်းနေပါလေကလေးကြီးခတ်တင်းနေဆက်ဆံကလေးကြီးတိတ်လိုလိုက်လုံးပြေပြမဝိဟာရဖြစ်အောင်ပေး
Viharani kagata iriyabada vihara. Yanga. Mitta budokha. Yanga mitta udo vimavya. Mitta budokha. Yanga liko mitta budokha. Yanga liko lewa. Yanga mitta budokha bivu. Yanga. Mitta budokha bivu. Yanga liko bali. Viharani kagata iriyabada vihara. Mitta budokha vimavya vinilomuyi. Tale up a nice site, the Maui Harari. Yabu gave you know up a nice site, the Maui Harari. The Mabi Yosin and the Maui Harari, Luboa Neleve, Sayapo Gidi, Maui Hara, Bobby, the Mayaka, Yea, the Laguna, the Lady, Lulekara, oh, take danger, the Abana, say out there. The Maui Hara, Tom, Macalady, I so clapped the Lamar, Minu Tete, the Puni. Ara wandu ya wira wandu de baja ma pite pite ne yau le yau ma le mo bo hodo na baja ga de chao o na ai de ma ri te te ma ma lao do kle ya be ye sai le ma le bon sou phyet cha le ja de la sou phyet cha thong nan set ko le sou paung mya bi taung nan set ko le sou paung mya bi tain nan set ko le sou paung mya bi กระเดียดันเสร็จกูได้ส่งป้องมะบีกระเดียดเลยโลแลดอกกระเดียดส่งตะเหมี่ยเพ็ดตะเหมี่ยกงเป็ดซี้กงมีไอ้ตะยุบปออองลงไปแค่น่ะวะเนาะอริยาวิหารก็เราไม่รู้ปุถุชนเนี่ยอะยาไม่รู้เตยแต่ยังขาลุบพอไม่รู้เตยอยู่ดอกพระอะยาเนาะที่มาแล้วพระอะยาไม่รู้ไปดาดิเป็นอริยาปุถุก็ยังมาบ่ศีลอนันตะปรมัตตังกานะตินุวะศีลอนันตะยังละไม่เคยกินไปบ่ซะยิน ตอดะปันพระธรรมบพินสายะก็ตอดะปัตติโพภิญนี่เด้สะตวาโตพระธรรมบาแล้วทุกพระธรรมตอดะปัตติพระธรรมบาเพิญนี่เด้ถ้าตอดะปันตอดะปันบ่ยะหันน่ะสิอรัตตะพระธรรมบาตอพระธรรมบา 4 Vihara, new bazaar, ekatilda, ni egri, tu bazaar, sadi, lo, alo, mapa. Daga, Adi, kajua jamabe, Iliabata, take pa. Take pa, Sria Osara, the mapi, nai, pieto, a swango yard. The mapi, ma piete, a swango yard. A swansara, the mapamanyale, a swamigua. အဲ့အပ္ပမညာလဲအစွမ်းပဲအပ္ပမညာလဲဓမ္မပြမဖြစ်တဲ့အစွမ်းပဲဓမ္မပြရတာလည်းပဲအဲ့တော့ဒိဗ္ဗကမဟေကုဇံ၉ပါး၉ပါးအထဲမှာဘတုမပါဘူးတဲ့အပ္ပမညာမပါဘူးဘာလို့လဲရှင်ဘက်ဓမ္မဝိဟာရတရားကဟောမှာဖြစ်တဲ့ကြောင့်ဓမ္မဝိနည်းရလို့ပဲဓမ္မဝိနည်းမှာဝိနည်းမှာကျင်းတဲ့ပိဋကနှစ်ပုံကိုသာဓမ္မကယူရတော့တယ်လို့ဒိဗ္ဗလည်းပဲဓမ္မဝိဟာရအရာဖြစ်တဲ့အပ္ပမညာ၄
Kobli Bada Nido, Ponyanana Namara Nido, Bari Dida Nido, Agree at the Ubaza Bola, Agree at the Ubaza. Abamina Labour, the Shimbe, the Maviara, Dryer, Neko Chanwe. Kendo Mahego, Zanguda, you are Dojang Pa, Kobli Bada, Ponyanana Namara Nimi, Sola Dando. Abamina Labama, I came here to Mahego Zanguda, you are Dojang, Bari Dida Nimi. Upon Pieto, the Mabin at Pieto, San Alon Luya, Deba would do a meal as a kid. Abamina Liva Majina, Mahu Zaneta, Dinzo, a secret of Abamina Liva Majina, Mahu Zangoda, Deba Lucoso Tada Pieta, a great the Ubaza, the Muta Ubaza. Hello, dear. Hernandia, Dinzo. ตัวสวยสันยาล่ะตัวก็ติกายักษ์ได้สังอุจิเปี่ยวเตงว่านันเนี่ยนันเนี่ยสังไม่รู้เนาะสังบ่ฟู้ตัวนันเนี่ยไถบ่นิ้วบะจาเตงว่าตัวยาถ้าได้สันนี่กะเล่เล่แท้ไอ้ตัวกะเล่เล่ชุบแท้จาแล้วง่ายๆจานันเนี่ยกะเล่เล่ชุบแท้จาเลยว่าสันนี่แม้สันนี่ชุบแท้จาเลย
ไม่คันเลยนะเนี่ยเดี๋ยวเราดูนี่เดี๋ยวเราดูนะดีเสร็จแล้วนี่ก็จะเนี่ยจะเนาะก็ธรรมวิหารก็อัปปมัญญาอยู่ท่าได้จังอัปปมัญญามาจีนเนี่ยไม่ให้กูสั่งว่าอยู่อะไรปริเตตะกอบดีปาระปัญญาญาณธรรมะอะไรต้องกูปองเต อัปปมัญญาลิบาติหุโตสิญเพยมวิหารตรายะเนโกฉันเวอัปปมัญญาลิบาติหุโตปะมาวิหารตรายะเนโกฉันเวอัปปมัญญาลิบาติหุโตปะมาวิหารตรายะเนโกฉันเวอัปปมัญญาลิบาติหุโตปะมาวิหารตรายะเนโกฉันเวจึงโตมะเหโกสังหุตาอยู่อะตอจัง จุนโตมเหโกสังหุตาจุนโตมเหโกสังหุตาเอ้มเหโกอัปปมัญญามาจุนเนี่ยมเหโกสังโตละปริปัตตานิเทวะอุทโณนิติเทวะอุทโณนิติเทวะอุทโณนิติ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 อุทโณน
ကိုဇံမောဒါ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 ကို
ဘာမင်းရလေးပါမှာအကျဉ်းဖြစ်တော့ဘာမင်းရဘာမရလေးပါမှာအကျဉ်းဖြစ်တော့ဘုရားတန်ဘာမင်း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 ရလေးပါမှာအကျဉ်းဖြစ်တော့ဘုရ
ကျန်တဲ့မဟေဝိဇံဟူတာယူရတာအပ္ပညာ၄ပါးလည်းမဟေကုဇံပဲ၄ပြပါထုတာမှာလို့မေတ္တာကရုဏာမုဒိတာကစတုကနေရာဖြင့်တတိယဇန်တိရတယ်ဥပေက္ခာကစတုထဇန်တိရတယ်အစဉ်စကနေရာဖြင့်မေတ္တာကရုဏာမုဒိတာကစတုထဇန်တိရတယ်ဥပေက္ခာကပင်စမဇန်တိရတယ်မဟေကုဇံပဲလေတော်တော်များများပြီးဟာတာဒါကဟောတာပြီးဖြစ်တယ်ဒီလိုတော့ဒိဗ္ဗထင်မထဲ့တော့လား တနည်းအားဖြင့်ဘဂဝါဆိုတဲ့ပုဂ္ဂိုလ်ထောက်ပြီးတော့ဒိဗ္ဗကမေဟောဇံ၉ပါးလုံးမရတော့ဘဲနဲ့ဘုရားရှင်ရဲ့ဇံကသဒုဋ္ဌဇံပဲကြံတော့တယ်ဘုရားရှင်နော်ဒီအချိန်မှာအမြင့်ဆုံးပြတဲ့သဒုဋ္ဌဇံအပေါင်းဖြစ်တဲ့မေဟောဇံအားလုံးရဲ့ဒိဗ္ဗအမိဟောအစိတ်ဖြစ်တဲ့ဘုရားရှင်ရဲ့သဒုဋ္ဌဇံမှာရူပသဒုဋ္ဌဇံမှာတင်စားပြည့်အစိတ်ဖြစ်တဲ့ဘုရားရှင်ရဲ့ရူပသ
Megos and Kobari would do yard in Langoma, you may be asking yet. Doctors and people do along with you are the young, did they are Nimi, Elo, Elo, the Mavia, the Lady Diamond, Aria, we are a Lady Diamond. Hananya, Tani, Tah,
ແມ່ກໍຈັ່ງອ່າລົງແຍນາມເບາະພະຍາຊິນຍາຍຊາມາຕິນຊາລະສອນລະລົງວ່າຊິນເພດຕະຣາຍແນກໍຊັ້ນປີໂຕຕິນຊາລະອັນນີ້ດີບາດໍດາດີປ້ອງຊິນດໍແມ່ກໍວ່າລູກແມ່ກໍຊັ້ນກໍວ່າລູກອີດີບາດໍນີ້ກໍເສດຈິນດໍມີສາຍາມີສາຍາພະຍາຍຊົກຖ້າຈັນແນຕິນຊາລະ ဘာလို့နေဒီဒီဘာလို့နေဒီမေဃဇံကိုပါတိဘုရားရှင်ကိုမယုံမယုံရာတင်တဲ့ကိုမယုံမယုံရဲ့ဘုရားရှင်ဒုရဏဂံကိုသာဒုဒ္ဒဇံဒီဘုသောမြတ်ဆရာရှင်ဒုရဏဂံဒီဘုသောလူတော်ရံတော်ကြောင့်ဒီနေ့အေးနောက်တစ်ခါဝိဇ္ဇဝကြည့်ပြီးတော့တင်တဲ့နေ့ရှိတယ်တိတ်ပါပါဒီဝိဘောတိတ်ပေါ် ဒီမဟေကိုဇာဟာဓမ္မပြီမှာဖြစ်တယ်ဓမ္မပြီပြောရင်နတ်ပြီလည်းပါဘောဒီဝိဓမ္မပြီနတ်တော်ဖြစ်တယ်ဒီဝိနတ်ပြီဓမ္မပြီနတ်တော်ဖြစ်တယ်အဲဒါအဓိကတော့နတ်ပြီမှာဓမ္မပြီမှာဖြစ်တယ်လို့ပြောတာပါဝနစရကောဆိုတဲ့ပုံနဲ့နိဥပဇာတူတူပဲအဲ့ဒါလေးကဝနစရကောနိလေးဆိုပြတာမဟုတ်ဘူး ဟဲ့နန်ဒီယဝနစရကောဇန်နီဝနစရကောဒီဝနဌာနပင်ဌာနီကိုမှတ်ပဲလို့စမ်းမှာအတိကျဌာနပင်ဌာနီကိုမှတ်ပဲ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 ဌာနပင်ဌာနပင်ဌာနီကိုမှတ်ပဲဌာနပင်ဌာနပင်ဌာနီကိုမှတ်ပဲဌာနပင်ဌာနပင်ဌာနီကိုမှတ်ပဲဟုတ်တယ်ပုံစံမထုံနိုင်အောင်လေဆိုဆိုရိုးတွေရင်ဆိုလေ ဟုတ်တယ်ပုံစံမထုံနိုင်အောင်လေဆိုဆိုရိုးတွေရင်ဆိုလေဌာနပင်ဌာနီကိုမှတ်၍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 ဌာနပင်ဌ
ตรงได้เกวินได้บดว่าอภิญปุญญะเนี่ยตรงได้ตั้งบุตรล่ะตั้งบุตรแล้วเกวินเราก็ตั้งตั้งสิล่ะไม่เนี่ยปุญญะปุญญะล่ะฮะแล้วเนี่ยเหรอฐานะเพียงฐานนี้ก็ไม่ฤทธิ์ฐานะเพียงฐานนี้ก็ไม่อยู่ในกุศลฌานในกุเรยันโตจังอยู่อย่างนี้นี่ดีฮะนี่จองอ่ะน้องมาอุดรจะมาสวดฮะ ธานาเจธานิโกมายุอัญญกุสุลาเจเนกุเรยันโตจังอยู่อย่างนี้นี่ดีอยู่อย่างนี้นี่ดีเดี๋ยวก็ยังอยู่กับวันสระโกสวัสดีอีนายวันสระโกตัวนี้ดีตัวนี้อยู่ตัวธานาเพียงธานาตัวนี้อยู่ตัวธานาเพียงมุสุจิอยู่ตัวธานีโกมายุ อาหุตาเวยะเยตันเนี่ยโหดิกะเลนี่ซุซุเพ่กุนน่ะอะเปกะเวเอ่อล่ะมานันเดียะเมยะกะเลนี่เตลมเลยเนี่ยฮะเดซะกะวินะนี่ซะชินเนี่ยจาเนมเนาะพี่ผู้เอ่อแล้วอุปัจจะเนี่ยมะนะสระโกนะตะราดี เสพเจตโตเสพเจตโตโตนะจินะยินดีอยู่ก่อนนะจินะจินโตนะจินะจินอยู่นะสระโกตอมีโกป้องเสพโตโตนะจินะจินยานะจินะจินอยู่ไหนโดโกโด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 
ဝနာဇရကောကဌာနဖြင့်ဌာနီကိုမှတ်တာဟုတ်တော့လား
Eri tiba galai, eri wanas sara kone, turu be. Kalau san, tiba bo, tiba ne, wasna dah siap dah mak. Ani tiba, tiba udah ni di. Pema bau di udah tanah pin, tiba nu bawa, pema asam bo, pema nu bawa. Pema bau di udah tanah pin, ဒီမှာရစွမ်းဒီဥတော်ခဏကိုမှန်၍ဒီမှာဘုန်းနဲ့ဖြစ်ခြင်းဒီဥတော်များကိုဆိုတဲ့ပြန်ဒီမှာဘုန်းနဲ့ဖြစ်ခြင်းဒီဥတော်များကိုဆိုတဲ့ပြန်ကာမဘုန်းနဲ့ဖြစ်ခြင်းဒီဥတော်များကိုဆိုတဲ့ပြန်ကာမဘုန်းနဲ့ဖြစ်ခြင်းဒီဥတော်များကိုဆိုတဲ့ပြန်ဒီမှာဘုန်းနဲ့ဖြစ်တော့ ဘုရားဘုန်းနဲ့ဖြစ်တော်ဒီဝါနုဘာဝဤပဲဓမ္မအစိုင်းဤပဲဆိုရတယ်ဘုရားဘုန်းနဲ့ဖြစ်ခြင်းဤဘုရားဘုန်းနဲ့ဒီဒီဘဝတော်အမြင်ကိုမောင်းခြင်းတော်ဘုရားဘုန်းနဲ့ဖြစ်ခြင်းဓမ္မဘုန်းနဲ့ဖြစ်ခြင်းနဲ့တင်စားရွေးမောင်းခြင်းတော်ဘုရားဘုန်းနဲ့ဖြစ်ခြင်းဘုရားဘုန်းနဲ့ဖြစ်ခြင်းဖြစ်ခြင်းဤကိုဖြစ်ခြင်းကိုဒီဘဝကိုကိုယ်တော်ကြောင့်ဒီကဒီဘုရားဝါယု
ဒီမှာဘုံနဲ့ပြီးတော့ဓမ္မအစွမ်းဤထိပ်ပါဟုသောအမိကိုအပေါင်းပြီးတော့တောင်းနဲ့ကျင်းတဲ့သောမဟုတ်သောရွာနဲ့ကျင်းတဲ့သောမဟုတ်သောရုပ်ဝနာစရကောခေါ်သောကြောင့်ဧကရေတုပ္ပဇာဒီမှာလည်းထိပ်ပါလည်းထို့အတူပဲဓမ္မဘုံဒီဟုသောဌာနဖြင့်ဧဝနုဘာဝဓမ္မအစွမ်းဟုသောဌာနီဝမှာပြီဓမ္မဘုံနဲ့ဖြစ်ခြင်းဒီဟုသောအမြဟုသောသမင်ပြောကမ္မဘုံနဲ့ဖြစ်ခြင်းဒီဟုသောလက်ဝိရသောကြ
ကာမဘုံနဲ့ပြည်သူပြမာအစနှမျိုးတို့နဲ့တင်စားပြီနှမျိုးတို့ကိုဒိဗ္ဗလို့ခေါ်ဆိုထားတာဖြစ်တဲ့ကြောင့်အေကလေသူပဇာဝါယုဇာအဲ့လိုဒိဗ္ဗဆိုတဲ့ပုဂ္ဂိုလ်နိဥပဇာသုံးနည်းကျန်လို့ရနော်နောက်ကဒီမှာရတာရှင်မေတ္တရာရဲ့အနေကိုချမ်းယူတာကတမျိုးဘဂဝါဆိုတဲ့ကာတာထောက်ပြီးတော့ဖယားရှင်နဲ့ပတ်သက်တဲ့ဒိဗ္ဗဝိဟာရလေးကိုကွက်ကွက်ကလေးကိုယူတာကတမျိုး ဥပ္ပဝိဇ္ဇောဝသနာထဝကြည့်ပြီးတော့ဗမာပြမဖြစ်တဲ့အစွမ်းတော့ဗမာပြမာတာဖြစ်တာမဟုတ်လို့ကာမဘုံလက်ဒီဇာမရဘူးလားရတာပဲဟုတ်တယ်မလားဗမာပြမာများတာပြောတာဟုတ်ဘုနာဇာတော့တော့အကျင်တော်တယ်မှာရှင်နေတာမဟုတ်ဘူးအိမ်နဲ့နေတည်တာရွာတဲ့နဲ့နေတည်တာမဟုတ်လားအေးအဲ့လိုစသည်ဖြင့်နော်အဲ့လိုစသည်ဖြင့်ရတယ်အဲ့တော့ဗမာဝိဟာရစသည်လက်ပတ်တာဘုရားရှင်ရဲ့အရိယာဝိဟာရ ဘုရားရှင်ရဲ့ဓမ္မဝိဟာရအဲဒီအောင်ယူဒါအေကလေးဒီပဒတိတိယာနေ့တော့ရမှာပဲနော်ဒါကျန်တဲ့ဆာဆက်နဲ့ပတ်သက်ပြီးတော့ရတဲ့ဥစ္စာတေနာဟန္နလိယတေနာနိဥပဇာဆာဆက်နဲ့ဆက်တင်တာတေနာဥဒ္ဒနိတိတော့ဟဲ့တေနာဥဒ္ဒနိတိဘောင်းစင်းနော်ဘယ်လဲအဲဒါအနနိကိုရင်ဆိုလဲတေနာဥဒ္ဒနိတိနဘယ်နှမျိုးဟဲ့ ดีนานะโมโตดีนานะโมโตเอะตะโมโตสิดีนาโตเอะเวหุบมะเลดีนานะโพสิเยตะโพดีนานะโพสิโลเยหุบปาโมเฮเอเอกะติตะตั้วจั่นจุนเลยเนาะกะก็โลกะนะบ่เปียวนี่มาสาสะปาซุมะดีนาโตนีดีนาชูจองวิหารติหึดีนาชูจองวิริโตติยะอิโอเยละกาวิริละกาวดีนาอีสวะอีสวะเกบิมะนีสิอะเวหุบมะเลโอเค นะเนี่ยกระเลดิชุบเพ็ดก็มะเนาะดีนาดีนาทูตุเจ้าเจ้าเนี่ยครับผมครับผมครับผมผิดผิดดีนาอิยาผิดผิดดีนาอิยามะทะโทโทดีนาทูอิยามะทะเนี่ยมาโลเรนตะบะครับครับ นันเดียรอฉอตอฉอตอตวาดีนันเดียรอเอ็งเอ็ดเจอรอดาเดนาทุริยาโพภิเอ็งเอ็ดเจอรอนี่แท้ละญาณบ่เป็นมาบ่ว่าละอยู่ชินะมะเตเดนาทุริยาโพภิเอริยาปะทะวิหาระภิญวิหาระติเนอุหุเยละกาเดนาทุจังวุฒิตะโพติอะอิหุเยละกาเอโตวิหาระติวุฒิตะโพณะปุคคงเหงต้อจังกาโกโลกนะนี่ซิ่ๆเลโกกวนไม่สุเรตัวเล ဒီနောင်တော်နေဒီနာဘာသာပြပြရတယ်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 ဒီနာ
ทูตากาทูรุเปยะละทีนาทูยะปะทาวิอารามเสวิอารามดีนาจินีรงยีนีรงยีวิริวะกาทีนาทูจาวิตะโกติยะวิริวะกาอีโตอีโตนะปุคคุเมตวาจาบาพะนะปุ๊กเลยนะปุ๊กพอมาปุ๊กทีนาอีโตตะโกกีเสนะโหโหเลอีโตอีโตนะปุคกะเปปุ๊กโต ทีโดยะรงดีเลยไถตอปิยัตตมุติลิภิตตบะกวาเมสวาพะยะโกหุเยละกาทีโดยะรงดีเลยภิตตบะกวาเมสวาพะโกหุเยละกาทีโดปิยัตตมุติลิวิริตตบะติยะหิหุเยละกาทีโดยะรงดีทีโดยะรงดีตอลิทีโดยะรงดีตอปิยัตตมุติลิหาปะเนไปรอปองไปดาตินาโดที่จอมมาตินาเวเนไปรอปิลิบะด้วยมาเนกะปอดา ကိစ္စံတော်လဲတူတူပဲနိတိတော်လဲတူတူပဲတရားတော်လဲတူတူပဲတရားတော်လျောင်းတော်မူသောဘုရားမြတ်စွာဘုရားတရားတော်ပြီးလျောင်းတော်မူသောလဲဝိရတ္တဘောတရားကြီးခေါ်လောကနာတွေဟုတ်လားတဘောပြောရင်ကျန်တဲ့ဒီကောင်တိရောပေါ့ဝိဟရတိစီဝဟေးဝါကဓာတိတွေကနိလဲပြတယ်နောယကိုဆိုဓာတိကိုဒီဓာတိဆိုကအနောယတိယအတ္တပံဆိုတဲ့အတိုင်းအတ္တပံနာလဲယူလို့ရတယ်ဓာတိတွေကတော့အဓိကပေါ့ဗျ ဝိရတိဝိရတိဝေတလင်တိယတေဆိုတဲ့တိတ်တတိလိုလည်းမတိအဘူးကိစ္စတိလိုလည်းမတိအဘူးနိတိတတိလိုလည်းမတိအဘူးတယတိလိုလည်းမတိအဘူးလို့အပြန်အားဖြင့်ယူရသောကြောင့်တိရသောကြောင့်ဓာတိတွေကနေလို့မှာနော်ဝိဟရတိလိုသာတိယမယ်တိတ်တတိလိုလည်းမတိအဘူးကိစ္စတိလိုလည်းမတိအဘူးဣရိယဘုလေးပါးတိတိပေါ့နိတိတတိလိုလည်းမတိအဘူးတယတိလိုလည်းမတိအဘူးလို့အပြန်အားဖြင့် တိရယူရတာဖြစ်တဲ့ကြောင့်ဓာတိတွေကနေလို့အဲ့လိုမှတ်ပါအဲ့လိုမှတ်ဟာလားဟောဒီလက်ခံရှိပြဒီလက်ခံရှိအတိပဲအဆုံးဖြတ်တရားခက်ပါဘူးယဟူရတာ၄ပါးလည်းပဲရှင်းရှင်းလေးပါနော်ဣရိယပဒါစရာသုတ္တန်တိရောဝေဇင်ကိုပြောတာရချင်းစတဲ့ရချင်းစတဲ့အချင်းအရာအပြင်ဖြစ်တဲ့ ထိုင်ခြင်းရခြင်းစတဲ့အချင်းအရာအပြင်ဖြစ်တဲ့သုတ္တန်တိရောဝေဇင်ကိုပြောတာ
ဒီဘဝိဟာရဆိုတာမေဂုဇံ၉ပါးကိုပြောတာဝိတ္တသာအပြင်ဘုရားရှင်အတွေ့ကတော့ရူပတုဒ္ဒထဇံကိုပြောတာဓမ္မဝိဟာရအရသာမညာအပြင်အပ္ပမညာ၄ပါးလုံးကိုပြောတာဝိတ္တသာအပြင်ဘုရားရှင်သုဒ္ဓဇံအစွန်ပြင်ဖြစ်တဲ့အပ္ပမညာကိုပြောတာလတ်သမဘ၄ပါးလုံးကိုသာမညာအပြင်အရိယာဝိဟာရလို့ပြောတာဘုရားရှင်ဖြစ်တော်ရတ္တဖို့သုဒ္ဓဇံအာရတ္တဖို့ဓမ္မဘက်ကိုပြောတာအဲ့လို ခွဲပြီးတော့တိဘဘုရားရှင်တို့ဘုရားရှင်နဲ့ပတ်သက်ကြအောင်ကြပါလားဓိဋ္ဌာရမအရိယာဝိဟာရသုံးပါးရံခာဓိဋ္ဌာဝိဟာရဖြင့်နေတယ်ရံခာဓမ္မဝိဟာရဖြင့်နေတယ်ရံခာအရိယာဝိဟာရဖြင့်နေပါတယ်ဘာလို့လဲတတ္တဝအကျိုးကိုဆောင်ရွက်ဖို့ပါတတ္တဝအကျိုးကိုဆောင်ရွက်တဲ့အနေနဲ့အခါအားလျော်စွာအဲ့ဒီသုံးပါးဖြင့်နေတော်မူပါတယ်တဲ့ဟုတ်လား အဲ့ဒါကြည့်ပြီးတော့မှနံပါတ်1မှာလည်းနေပိတ်ခဲ့တယ်မလားသုခရတာသုံးပါးယူလိုက်ဝေဟရတိဒိဗ္ဗပြမအရိယာကိုသုံးပါးဝေဟာမြတ်မွန်စွာဖြင့်တတဝါခပင်ချမ်းသာခြင်းကိုအထူးဆောင်တော်မူ၏တို့တို့ကအထူးတို့ပြပြသောစိပါချမ်းသာကိုဆောင်တော်မူလည်းရတယ်ဝိဝေဒနဲ့ဒိဗ္ဗဝေဟရတိမဝေဟရတိယဝေဟရတိဖြင့်တတဝါပြီးအထူးတို့ပြပြသောစိပါချမ်းသာကိုဆောင်တော်မူ၏ဒိဗ္ဗပြမအရိယာကိုသုံးပါးဝေဟာမြတ်
ဒီလိုပဲအခါမျိုးမှာတရင်တော့နားလဲဆိုတော့တတ္တဝါတွေလောဘတိတ်ကြီးတဲ့အခါမျိုးမှာဒိဗဗဝိဟာရဖြစ်နေတယ်တိုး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 ကိုအရင်မှာဟောရတယ်နော်တတ္တဝါတွေလောဘတိတ်ကြီးတဲ့အချိန်မှာဘုရားရှင်ဒိဗဗဝိဟာရဒိဗဗဝိဟာရဆိုတာမဲကိုဇံကကာမိဆန္ဒဝတိကပေးရမှာလားကာမိဆန္ဒအထဲရဲ့ဆန့်ကျင်ပဲပဲတတ္တဝါတွေလောဘတိတ်ကြီးတဲ့အချိန်မျိုးမှာဒိဗဗဝိဟာရဖြစ်တရင်တော့နားမှုတယ်တ
Patwari Toda de Ginia coming of Yasin and Mavi Harapian, Trenton of Bade. Patwari Toda came with a daughter, a yank and put of Chijava, said Yajapa. Behandima, they are a jump to Nina Cognade, Kamuma. Mana Moha Boya, Nina Cognada, Moha Yankan and Nina Cognada. Behandi, they are a jump to be a Nina Cognade, Moha. Kinyabaji, Moha, Kimro, Amoha, Ayankan, Kutu, Chichaba, the Yajan, Aria, we are up here, Niromule, Dododuga, Dave, no? Loba, Chitaba, Pelu, Chitale, so Kama Gumroma, Sime, Kame, Popiani, Chinjade, Tatuari, no? Tatuaria, Kama Gumroma, Popian, Chinjade, Kama. Mavia, dear Jingo, Nimbido, dear Jimbo, Nette, be. Kamaruna Tamil Mulova, Kenna Lava, eh, Kenna and Daya, Kenya Baji, Sure the Bonnet. Tatuari Danama, Aloba, a yank and Kutu, Pisi, Jenga, Tripa, we had up him, Niro Mubare. Toda Jero Belova Lazaro. Pitaria, a suya, Jenga, Yaduko, in Sadia, Chongi, the Tatia, Tatia, Zetia, Natia, Yalulu Jaboya, Analu Jaboya, a suya Jenga. So, Yajinga, I see Yadu, Luja Yaja, and the Papa of the Jinja, they come all told that on Pesija. Mara Bima, we had a poor Bidon Layan, the Achimia from Ninja, the Achimia from Nette Piroma, Malobe, Toda Kinda, King of Chimmy, Adoda, and the Toda with Nins in Nandaya, Ninpin and Rapare, Adoda, Yanka, Kutu, Mula Kija, as it was Yajana. We had a day of Yajin, Pavito, Tarenton, Mobale. Then the dear jumped to Ninkan Yade, Kamala, dear Jimmy Gomimido, Plasma, Jimmy Gomimido, dear Jimmy Manette, Vido, and Mohan and Moha, Ninja Baji, Ninjin and Labade, so Vido, Moha Kimido, a Moha Pija Zibo, a Moha Ayenka, and put to the Pija Zibo, Ria, we had a Pian Piajin, Tarenton, Mobale. တို့တို့တို့ကတော့လောဘကြီးတဲ့အခါလောဘကင်းဖို့ဒေဘဝိဟာရပြင်ဘုရားရှင်တရင်တုံးတော်မူတဲ့သတ္တဝါတွေရတုအာနာစသည်ဖြင့်ဒေါသတိတ်ကြီးနေကြတဲ့အခါမှာအလူအရေးတွေဖြစ်နေကြတဲ့အခါမှာဒေါသနင်းကြပါစေအဒေါသအရင်ခံကုသိုလ်ဖြစ်ကြပါစေဆိုတော့မြတ်ဗျာရပြင်နေတော်မူတယ်လောကကြီးတတ္တဝါတွေဒေါသတိတ်ကြီးကြတယ်မှာကဝါမှာဟာလည်းနေချင်းပြန်ပြီးတော့ချင်းကြချောက်ကြလူကြရက်ကြပါဖြစ်ကြညာဖြစ်ကြဆို
ဒီဘာဝိဟာရကတမာရီရလုံးလုံးကြတဲ့အခါဗမာဝိဟာရကမေတ္တာပို့ကြတဲ့အခါအရိယာဝိဟာရကဝိပဿနာပွားသတိပဋ္ဌာန်အလုပ်ပါဗျာကိုယ့်ရဲ့အရိယာဝိဟာရကသတိပဋ္ဌာန်အလုပ်ခေါ်တာပဲဟုတ်လားကိုယ့်ရဲ့အရိယာဝိဟာရကခုနအရိယာဝိဟာရကိုရအောင်နဲ့ပေးကြပါဆိုသတိပဋ္ဌာန်အလုပ်နဲ့ပြောင်းပေးဖို့ဒီဘာဝိဟာရကတမာရီရလုံးလုံးကြတဲ့အခါဗမာဝိဟာရကမေတ္တာပို့ကြတဲ့အခါအရိယာဝိဟာရက
ဣဗိယပထရောဖဲချင်းမစုဖြစ်တယ်အဲ့တော့ဒိဋ္ဌပြမရိယကတာတံဧကတောအပဝတ္တတံထိုဝိဟာရသုံးပါးတို့ဤတပေါင်းဒီမဖြစ်နိုင်တော့ကြောင့်အညတရာပုဂ္ဂိုလ်ထဲ့ဆိုရပါတယ်ဟဲ့ဒီလိုကြရပါကြည့်ပါကြလား ဘာဝန်ဒီမဖြစ်နိုင်တော့ကြောင်းအညာသာသာဘုရားပါသည်အဲဟုတ်တယ်နော်အဲ့တော့သူတော်ကောင်းကြီးရဲ့တက်ကူးတဲ့သဘောလေးကိုဝိဟာရသုံးပါးနဲ့ဘုရားရှင်နိပေးတာလေးကိုလည်းမင်းတို့စာသင်ရင်းနဲ့မှတ်ထားနော်ဒါလေးတွေကဟာဘယ်လိုမေးဘယ်လိုဖြေရတယ်ဆိုတာလည်းပြီးတာလည်းမဟုတ်ဘူးအဓိကအချင်းကအဓိကမတို့ကိုစိတ်ကိုကြံဖို့အားထုတ်ဖို့ဘာတွေနိပေးထားတာလဲဆိုတာလေးတတဝါရဲ့ကြိုးကျေးဇူးကိုဆောင်
Tamari alopo miamia lope java leta dovari sandabo. Kolebe lobari nene dovari ne tatuai le loba jam. You be sent them a chit java jene, loba jam to come yo java jene, loba kinlo, ninchane aloba, yankanku to leap chit java zi, jako ne kuja vazi, matugong, yubia, pido, lupia me head, so be lupi ba. Tamari hara. Tadwariya toza li te niya nija teo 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 po ha kha ha ara nilag nija ra o turu di toza ni chengko nija re maruwa mitraza di tiyari namya bwa pidoma tupiya toza di ten ninja po ya dwe maruya mitraza di turu tan ku pido adoza ayinkan ne toza di kempio pido adoza ayinkan kamu deya kamu kuto deya ayushi de deya di pija ba zi Logaji, a pudding in your body to a gong and dagger. Truce it that coup for you. Through Tega, a sooty will cool a gong and pay sharp for you. Metalin, ya, ya, papi jam, no? It's a poopy bar. Moha, I cheat a logger, the ninja, conya, papi, and nabija, to the male. Ria, we are as the Tatipatan and local label. Ya, Nadillo, putuzi, Ria, we are as the Tatipatan with the Violet. We but another Tatipatan with the Violet, Pibi, no? Conebatta. คนในปัจจัยเทพพระก็พระศีโคทะเลวะเลสุไสสะเดตมะรีอลกโกเทพพระลูกกูหาก็หมิ่นเปล่าไล่ปานิเซนปุณิเดเมตตาโพอลกโกเปมะวิหารโลหมิ่นเปล่าไล่ปาเมตตาโพเองเปมะวิหารเลบาปาโยบ่ล่ะตริปตันชุมหมุสะเดอลกวะอริยวิหารโลกกูหาก็หมิ่นปิ๊ดตั่วไปแล้วงาดีอลกโกโลไม่เฮ้วิหารติตะราลีวัจจาลีตะเลยาละโดดาอะเมเปเตติยติโดดีอลกโลหลุดออกเว้ อะไรเนี่ยโลดตัวผมก็ไม่ได้ทีละใจอ่ะก็มาเลยเนี่ยฮะนั่นนี่เราไม่ก็มาเนาะฮะก็มาเลยไม่ก็ดีป่ะฮะก็มาเลยไม่ก็ดีป่ะพี่อ่ะเขาทำไมก็ตัวอย่าง